သက်သေအနေနဲ့လည်း လက်မှတ်ထိုးခဲ့တယ်။ အဲ့တော့ NCA မှာ အခန်းပေါင်း ခုနစ်ခန်း အချက်ပေါင်း 33 ချက်ပါတယ်။ ဒီ NCA ကို အခုပြန်ပြီးတော့ ဒါ ကျွန်တော်တို့ 10 နှစ်ပြည့်အခမ်းအနား လုပ်လိုက်ခြင်းအားဖြင့် NCA ကို ပြန်ပြီးတော့ အသက်သွင်းလိုက်သလိုပေါ့နော်၊ အသက်သွင်းလိုက်သလို နိုင်ငံတော်အကြီးအကဲကိုယ်တိုင် တက်ပြီးတော့ ဒါ NCA လက်မှတ်ထိုးခဲ့တဲ့လူတွေ၊ လက်မှတ်ထိုးတုန်းက ပါခဲ့တဲ့လူတွေ၊ မတက်တဲ့လူတွေလည်း ရှိတယ်။ သို့သော်လည်း NCA ကို ပြန်ပြီးတော့ 10 နှစ်ပြည့်အခမ်းအနားကို ဒီလို ကြီးကျယ်စွာ လုပ်လိုက်ခြင်းအားဖြင့် NCA ပါ အချက်အလက်များကို ဆက်လက်အကောင်အထည်ဖော်ဖို့အတွက် လမ်းဖွင့်ပေးလိုက်တဲ့သဘောလို့ ကျွန်တော်မြင်တယ်။ ဟုတ်တာနော်။ အခု တိုက်ပွဲဖြစ်တဲ့နေရာတွေမှာ ကြည့်လိုက်၊ ပြည်သူလူထုပဲ ဒုက္ခရောက်သွားတယ်နော်။ ဘာမှဖြစ်မလာဘူးနော်။ နှစ်ပေါင်း 80 နား နီးလာပြီနော်။ တိုင်းရင်းသားတွေ လက်နက်ကိုင်ပုန်ကန်တော်လှန်၊ တိုင်းရင်းသားပြည်နယ် ဖြစ်လာသလား၊ တိုင်းရင်းသားနိုင်ငံ ဖြစ်လာသလား၊ ဘာမှမဖြစ်လာဘူး။ ဘာဖြစ်သွားသလဲ။ မွဲတယ်၊ ဆင်းရဲတယ်၊ ပညာမတတ်ဘူး။ ပညာမတတ်လို့ ဆင်းရဲတယ်၊ ဆင်းရဲလို့ ပညာမတတ်၊ ပညာမတတ်လို့ ဆင်းရဲလို့ ဒုက္ခရောက်။ အဲ့လို အားလုံးကို သာလီစွပါ။ ဒီနေ့က ကျွန်တော် ရခိုင်လူမျိုးနဲ့ ပတ်သက်လို့၊ ရခိုင်နိုင်ငံနဲ့ ပတ်သက်လို့ တစ်ချက်လောက် ပြောပြချင်ပါတယ်။ ကျွန်တော်တို့ ရခိုင်သားတွေမှာ ကိုယ့်မုန်းကိုယ်ချောင်နဲ့ နေခါခဲ့ပါတယ်။ ကိုယ့်နိုင်ငံနဲ့ ကိုယ့်ထီးနဲ့ ကိုယ့်နယ်နဲ့ ကိုယ့်ချောင်ပေါင်နဲ့ နေခါခဲ့ပါတယ်။ ရခိုင်လူမျိုးဆိုဆို သီးသန့် လူမျိုးတစ်မျိုး ဖြစ်ပါတယ်။ ရခိုင်လူမျိုးထဲမှာ ရခိုင်လူမျိုးစုတွေအဖြစ် မရူခေါ် ခမီး၊ ချောင်း၊ သား၊ ကမန်း၊ မရမာဂီ၊ ရခိုင်တိုင်းနဲ့ ရပ်ပဲဆိုရင် ရခိုင်လူမျိုး ခုနစ်မျိုး ရှိပါတယ်။ ရခိုင်လူမျိုးတွေ ကိုယ့်ထီးကိုယ့်နယ်နဲ့ နေခါပြီးနောက်မှာ ဗမာ ဗြဟ္မာဝိုင်းက နယ်ချဲ့သိမ်းပိုက်လာခါတဲ့အတွက်နဲ့ ရခိုင်နိုင်ငံ ရောက်ရှိခါပေါ် ပျက်စီးလာခါပါတယ်။ ရပ်ပဲ နီစော်ကပေါ် မကြာခါ အင်္ဂလိပ်တွေက ဝင်ပြီးကေ နယ်ချဲ့သိမ်းပိုက်လိုက်တဲ့အခါ ရခိုင်ကို အရင်ဆုံး သိမ်းလာခါပါတယ်။ ရခိုင်ပြီးမှ ဗမာပြည်တစ်ခုလုံးကို သိမ်းလာခါပါတယ်။ အင်္ဂလိပ်တွေ တစ်နိုင်ငံလုံးကို အုပ်ချုပ်လာပါတယ်။ နောက် အင်္ဂလိပ်တွေကို ဂျပန်တွေကနေပြီး ဒုတိယကမ္ဘာစစ်နဲ့ အတွင်းမှာ ဝင်ပါလာပြီး အင်္ဂလိပ်တွေကို နှင်ထုတ်ပစ်တဲ့အချိန်ခါ ရခိုင်နိုင်ငံပါ မြန်မာနိုင်ငံပါ ဂျပန်လက်အောက် ကျရောက်လာခါပါတယ်။ ရပ်ပဲ ကျရောက်နေခါပြီးလို့ပါ မဟာမိတ်နိုင်ငံတွေက ဂျပန်နိုင်ငံမှာရှိတဲ့ ဟီရိုရှီမာနဲ့ နာဂါဆာကီကို ဗုံးကြဲပစ်၊ နုနု ဗုံးကြဲပစ်တဲ့အတွက်နဲ့ ဂျပန်တွေ လက်နက်ချစွာနဲ့ ဒုတိယကမ္ဘာစစ် ဒီဘက်မှာ ပြီးခါပါပဲ။ ရောက်တော့နဲ့ အင်္ဂလိပ်တွေက တစ်ခါ ရခိုင်နိုင်ငံနဲ့ မြန်မာနိုင်ငံကို နယ်ချဲ့ပြီး တစ်ခါ ပြန်လို့ ဆက်လို့ သိမ်းပါတယ်။ အင်္ဂလိပ်တွေက မြန်မာနိုင်ငံကို လွတ်လပ်ရေးပေးဖို့အခါ 1946 ခု ဇန်နဝါရီလ 4 ရက်နေ့မှာ လွတ်လပ်ရေးပေးလိုက်ပါတယ်။ ပြီးပါပြီ ဒီကိစ္စ။ စောစောက စကားတွေကို ပြန်ကောက်လာပါမယ်နဲ့။ ရခိုင်နယ်နဲ့ ရခိုင်ထီးနယ်နဲ့ ရခိုင်နိုင်ငံ ပျက်စီးဆုံးရှုံးခါက ရခိုင်သားတွေ လက်နက်ကိုင်တော်လှန်ရေးကို ဆောင်ရွက်ခဲ့ပါတယ်။ ကိုယ့်နိုင်ငံ ကိုယ့်ထီးနယ်ကို ပြန်ရယူဖို့တော့ လက်နက်ကိုင်တော်လှန်ရေးကို ဆောင်ရွက်ခဲ့ပါတယ်။ ရခိုင်လူမျိုးတွေက သူ့ကျွန်ဘဝ မခံနိုင်ဆိုပြီးကေ အနောက်ဘက်မှာရှိတဲ့ အခုအချိန်မှာ ဘင်္ဂလားဒေ့ရှ်လိုနိုင်ငံ ရောက်ဖက် နယ်မြေဘက်ကို လာခဲ့ပါတယ်။ အိန္ဒိယဘက်ကို လာခဲ့ပါတယ်။ အခုအချိန်ထိ အဝါကျွန်းဆိုဆို နယ်မြေမှာ ရခိုင်သားတွေ မကျန်ရှိပါတယ်။ ဘင်္ဂလားဒေ့ရှ်နိုင်ငံထဲမှာ စက်တကောင်းရိုး၊ မိုင်နာရောရိုးမှာ မကျန်ရှိပါတယ်။ အိန္ဒိယနိုင်ငံမှာ ထရိပူရာ ရှိပါတယ်။ ရောက်လူတိဆို အောက်သားဘက်မှာ ကျွန်တစ်ခါလည်း မဖြစ်၊ ရခိုင်လူမျိုး အစစ်စစ် ဖြစ်ပါတယ်။ ရောက်ပိုင်း အောက်သားအစိုးရကို တော်လှန်နေရောက်ပိုင်း အင်္ဂလိပ်တွေ ဝင်လာတဲ့အချိန်ခါ ရခိုင်နိုင်ငံကို အင်္ဂလိပ်တွေက သိမ်းပိုက်ပါတယ်။ သိမ်းပိုက်တဲ့အတွက်နဲ့ အင်္ဂလိပ်တွေကိုလည်း ရခိုင်တော်လှန်ရေးသမားတွေက တော်လှန်ခဲ့ပါတယ်။ ကိုယ့်ထီးကိုယ့်နယ် ကိုယ့်နိုင်ငံကို ပြန်ရဖို့အတွက်။ အင်္ဂလိပ်တွေက မြန်မာနိုင်ငံပါ ရခိုင်နိုင်ငံပါ သိမ်းပိုက်လို့ပြီးတဲ့အချိန်ခါ ဂျပန်တွေ ဝင်လာပါတယ်။ ဒုတိယကမ္ဘာစစ်နဲ့ ပတ်သက်ပြီး ဂျပန်ဝင်လာတယ်။ ဂျပန်က ရခိုင်နိုင်ငံပါ မြန်မာနိုင်ငံကိုပါ သိမ်းပိုက်ရလာတဲ့အချိန်ခါ ဂျပန်တွေကိုလည်း ရခိုင်တော်လှန်ရေးသမား ခေါင်းဆောင်ကြီးတွေက တော်လှန်ပါတယ်။ ရောက်ပိုင်းနဲ့ ဂျပန်တွေ ထွက်ပြေးလာခါလို့ပြီးကေ အင်္ဂလိပ်တွေ အုပ်ချုပ်တဲ့အချိန်ခါ လွတ်လပ်ရေးပေးတဲ့အချိန်ခါ မြန်မာနိုင်ငံကို ပေးတဲ့အခါမှာ ရခိုင်နိုင်ငံရေးသမားတိ ရှိပါတယ်။ ရခိုင်နိုင်ငံရေးသမားတိက တစ်ခွန်းတစ်ပါဒ တစ်လုံးလည်း မပြောနိုင်ခါဘဲနဲ့ မြန်မာနိုင်ငံထဲမှာ ရခိုင်နိုင်ငံ ပါလာခပါတယ်။ ယရှေ့ကပါစလို့ ရခိုင်၊ ရခိုင်တိုင်း၊ ရခိုင်တိုင်းကပါ ရခိုင်ပြည်နယ်၊ အခုရှိတိ ရခိုင်ပြည်နယ် ဖြစ်လာခပါတယ်။ ဒေချက်တိကို အတိုချုံးလုံးနဲ့ ကျွန်တော် ပြောရဖို့ဆိုရင် ရခိုင်တော်လှန်ရေးသမားတိ ဂျပန်ခေတ်ထိကို တော်လှန်ရေး လုပ်နေခပါတယ်။ အင်္ဂလိပ်ခေတ်မှာလည်း နိုင်ငံရေး လုပ်ပါတယ်။ အင်္ဂလိပ်က လွတ်လပ်ရေး ပီးနေချေက ရခိုင်သား နိုင်ငံရေးသမားတိက ရခိုင်နိုင်ငံတော်တော့ မကြည့်ခါဘဲနဲ့ တစ်လုံးလည်း မပြောခါဘဲနဲ့ အောက်သားနိုင်ငံ လွတ်လပ်ရေး ရဖို့ဆိုမှ ပါလာခပါတယ်။ ယရှေ့က ယနိုင်ငံရေးသမားကြီးတိ၏ နိုင်ငံရေး အားနည်းချက်တိကြောင့် အခုရှိတိ ရခိုင်နိုင်ငံ မြန်မာနိုင်ငံထဲ ပါလာစွာ ဖြစ်ပါတယ်။ အေကနေ့ မျက်မှောက်ကာလမှာ အခုရှိမှာဆိုကေ ရခိုင်သားတိ ရခိုင်လူမျိုးတိ သူကျွံဘဝနဲ့ နေပါလဲဆို 1948 ကပါ အခုရှိတိ ကာလ ဖြစ်နေပါတယ်။ ဒေတာနာတော့မှာ CNA ညီလာခံ လုပ်ခဲ့တဲ့အချိန်က ရခိုင်သားတိကို ကျွန်တော် မြင်ပါတယ်။ ဒေ ရခိုင်သား နိုင်ငံရေးသမားတိ 1948 လွတ်လပ်ရေး မတိုင်ခင် အောက်သားနဲ့ ပေါင်းပြီး လုပ်ခဲ့တဲ့ နိုင်ငံရေးသမားနဲ့ တတူပါဗျာ။ ယနိုင်ငံရေးသမားတိ၏ နိုင်ငံရေး အားနည်းချက်ကို ကျွန်တော်တို့က အမျိုးသား သစ္စာဖောက်လို့ မပြောနိုင်ခဲ့လဲ။ အေနေ့ CNA အပစ်အခတ် ရပ်စဲရေးစာချုပ် 10 နှစ်ပြည့် အခမ်းအနားမှာ တက်ရောက်နေရတဲ့ ရခိုင်သား နိုင်ငံရေးသမားတိကတော့ကေ အမျိုးသား သစ္စာဖောက်ပိုင် ပေါ်လာခဲ့ပါတယ်။ ပြည်ထောင်စုကြီး ပြိုကွဲလာဖို့ဆို အကုန် စိုးရိမ်နေခဲ့ပါတော့။ ပြည်ထောင်စု မြန်မာနိုင်ငံတော်ကြီး ပြိုကွဲလာဖို့ဆို အကုန် စိုးရိမ်ခဲ့ပါတယ်။ ရခိုင်နိုင်ငံသား ရခိုင်လူမျိုးတိက လုံးဝ မခွဲထွက်ရလဲ ပြည်ထောင်စုကြီးက ယပိုင်လည်း ပြောနေခဲ့ပါတယ်တော့။ ပြည်ထောင်စု မြန်မာနိုင်ငံတော်ကြီး အတွင်းရှိဖို့တော့ အောက်သားအစိုးရကို ကောင်းကောင်းကြီး လုပ်ပေးနေခဲ့ပါတော့။ ယပါဆို တစ်ဖက်မှာ Arakan Army AA ကနေပြီးကေ အခု တော်လှန်ရေး လုပ်နေဆို ဇာကြောင့် လုပ်နေပါလဲ။ Confederate ဆိုတော့ အတူယှဉ်တွဲနေထိုင်ရေးကို ခေါ်ပါတယ်။ မင်းတို့နဲ့ ငါတို့နဲ့ စိတ်မတည့်ပြန်၊ ငါတို့ လွတ်လပ်ရေးကိုလည်း မင်းတို့ အသိအမှတ်ပြုရဖို့၊ မင်းတို့ လွတ်လပ်ရေးလည်း အသိအမှတ်ပြုရတယ်ဆိုတဲ့ ပုံစံမျိုးနဲ့ Confederate policy ကို ချနေစွာ ဖြစ်ပါတယ်။ Confederate ပုံစံဆိုဆိုရဲ ဒေ independence လွတ်လပ်ရေး ဒေနဲ့ ပတ်သက်လို့ အစွမ်းနီးနေစွာ စနစ် ဖြစ်ပါတယ်။ ဆိုကေ ရခိုင်နိုင်ငံ လွတ်လပ်ရေး ရဖို့အတွက် ဇာသူက စိုးရိမ်နေပါလဲ။ ဇာ ရခိုင်နိုင်ငံရေးသမားတိက စိုးရိမ်နေခဲ့လဲ။ ရခိုင်နိုင်ငံရေးသမားတိက စိုးရိမ်ကေ ယနိုင်ငံရေးသမားရဲ့ သစ္စာဖောက်ပါ၊ အမျိုးသား သစ္စာဖောက်လို့ ခေါ်ပါတယ်။ ရခိုင်နိုင်ငံ လွတ်လပ်လာခကေ မကောင်းပါလား။ အမျိုးသား သစ္စာဖောက်ပိုင် ရတေဘူးလား။ ရခိုင်နိုင်ငံတော် လွတ်လပ်ရေး ရလာခဆိုကေ လွတ်တေဘူးလား၊ ရတေဘူးလား။ ကျွန်တော် ပြောချင်စွာက နိုင်ငံရေးသမားဆို ကိုယ်တော်ဖက်ထဲမှာရှိတဲ့ နိုင်ငံရေး ဤစနစ်တိကို ပြောဆိုကောင်းပါတယ်။ ကိုယ်နိုင်ငံရေး ခံယူချက်တိကို ပြောဆိုကောင်းပါတယ်။ ဒီ မြန်မာနိုင်ငံထဲမှာ ဝင်ပါနေရင် တော်လှန်ရေး သူတို့အောက်မှာပဲ လွတ်လွတ် နိုင်ငံရေး လုပ်နေရတယ်၊ ယသူတို့နဲ့ပဲ နေရတယ်ဆိုရလောက်ကေ အသိနဲ့ ယသူတို့နဲ့ သဟဇာတ လိုက်လျောညီထွေ ပြောဆိုစကားတိကို ဆောင်ရွက်နေရတယ်ဆိုဆို တစ်မျိုးစီ။ အခုက အနာဂတ်ကို မျှော်လင့်ပြီးကေ ရခိုင်လူမျိုးတွေ အောက်သားဘက်မှာ တစ်သားလုံး ကျွံဖြစ်နေရဖို့ ပုံစံမျိုး ပြောဆိုကြတော့ကေ ယချေ ရခိုင်နိုင်ငံရေးသမားကြီး၏ အသံ policy မျိုး မဟုတ်ဘဲ ရခိုင်လူမျိုး၏ အမျိုးသား သစ္စာဖောက်လို့ သတ်မှတ်တဲ့ အဆင့် ဖြစ်ပါတယ်။ ယတော့နဲ့ ကျွန်တော် မေတ္တာရပ်ခံပါတယ်။ NCA နဲ့ ပတ်သက်လို့ ပြောနေခဲ့တဲ့ ရခိုင်နိုင်ငံရေးသမားကြီးတိကိုလည်း ကျွန်တော် ပြောပါမယ်။ စကားပြောဆို ဆောင်ရွက်ခဲ့ပါ။ သမိုင်းမှာ မှတ်တမ်းယူဖို့အတွက် ဖောင်တိန်တိ အစောင့် ကိုင်ထားခဲ့ပါတယ်။ အေနေ့ခေတ် မျက်မှောက်ခေတ် ရခိုင်သား နိုင်ငံရေးသမားရှိတိ လက်ထဲမှာ သမိုင်းကို မှတ်ကျောက်တင်ဖို့အတွက် သူတို့လက်ထဲမှာ ကလောင်တစ်ချောင်းစီ ကိုင်လို့ ရှိပါတယ်။ ရခိုင်သား နိုင်ငံရေးသမားတိကို အမျိုးသား သစ္စာဖောက်လို့ သတ်မှတ်ခံရကေ သားစဉ်မြေးဆက် ယလူတိ အားလုံးလည်း အမျိုးသား သစ္စာဖောက်ဖြစ် မော်ကွန်းထုတ်လာဖို့ဆို အစောင့် ရှိနေပါတယ်။ ယတော့နဲ့ ရခိုင်နိုင်ငံရေးသမားတိဆိုဆို နိုင်ငံရေးသမားစကားကို ပြောပါ။ ရခိုင်လူမျိုးကို စော်ကားပြီးကေ မပြောဖို့ဆိုကို ကျွန်တော် မေတ္တာရပ်ခံပါတယ်။ အားလုံးကို ကျေးဇူးတင်ပါတယ်။